ຄະນະກຳມາທິການປະເທດໄທ ໄດ້ມານັ່ງລົດໄຟລາວ-ຈີນ ຈາກວຽງຈັນຫາວັງວຽງ ເກີດນ້ຳຕາໄຫຼ ຄິດຮອດລົດໄຟໄທ. ເປັນຫຍັງຄືບໍ່ນັ່ງຈາກກຸງເທບມາໜອງຄາຍ ແລ້ວກໍມາຕໍ່ໃສ່ນະຄອນຫຼວງວຽງຈັນ ແລ້ວກໍຜ່ານໄປຍັງນະຄອນຫຼວງພະບາງ? ນີ້ຄືຄຳຖາມຂອງຜູ້ແທນໄທຄົນນີ້ ຕັ້ງຄຳຖາມຖາມປະເທດໄທ ປະເທດຂອງຕົນເອງ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ ມາພົບມາພໍ້ກັບຂ້ອຍໃນຄລິບນີ້ໃນຊ່ອງຄວາມເຊື່ອ. ຄລິບນີ້ມີເລື່ອງລາວ ເຂົາເອີ້ນວ່າ ຂໍ້ມູນຂ່າວສານຈາກຜູ້ແທນລາດສະດອນຈາກຟາກຝັ່ງປະເທດເພື່ອນບ້ານຂອງພວກເຮົາ. ເພິ່ນໄດ້ມີໂອກາດໄດ້ມາເຊື່ອມສາຍສຳພັນ, ໄດ້ມາຢ້ຽມຢາມຖາມຂ່າວ, ໄດ້ມາດູງານ, ດູວຽກດູງານຢູ່ທາງນະຄອນຫຼວງວຽງຈັນ ສປປ ລາວ. ຫຼັງຈາກນັ້ນແລ້ວກໍໄດ້ໄປທັດສະນະສຶກສາຢູ່ທີ່ວັງວຽງ, ແຕ່ວ່າຕອນໄປວັງວຽງນັ້ນບໍ່ໄດ້ຂີ່ລົດ, ບໍ່ໄດ້ຂີ່ຍົນໄປແຕ່ຢ່າງໃດ, ໄດ້ຂີ່ລົດໄຟ. ທ່ານ ສສ ທ່ານນີ້, ທ່ານຜູ້ແທນລາດສະດອນທ່ານນີ້ ເພິ່ນໃຊ້ຄຳວ່າລົດໄຟຄວາມໄວສູງ, ເຖິງແມ່ນວ່າຄົນໄທຈະບອກວ່ານີ້ຄືລົດໄຟຄວາມໄວປານກາງ, ບໍ່ແມ່ນຄວາມໄວສູງ, ແຕ່ທ່ານຜູ້ແທນລາດສະດອນທ່ານນີ້ກໍບອກວ່າເປັນລົດໄຟຄວາມໄວສູງ. ມານັ່ງແລ້ວຮູ້ສຶກນຶກຄິດເຖິງລົດໄຟໄທ. ຖ້າກໍລະນີວ່າບໍ່ມີອີ່ຫຍັງປ່ຽນແປງ, ນັ້ນໝາຍຄວາມວ່າລົດໄຟໄທກໍຄົງສ້າງເສັດສຳເລັດພ້ອມກັບລົດໄຟລາວເປັນທີ່ລຽບຮ້ອຍແລ້ວ. ແຕ່ວ່າມັນເກີດອີ່ຫຍັງຂຶ້ນກ່ຽວກັບລົດໄຟຄວາມໄວສູງຂອງໄທ? ລາວກໍເລົ່າເລື່ອງລາວຕ່າງໆເນາະ, ສະໄໝນາຍົກຍິ່ງລັກ, ຖ້າບໍ່ມີອີ່ຫຍັງຂັດຂ້ອງ, ມັນກໍຄົງສ້າງສຳເລັດ. ລາວບອກວ່າປະເທດໄທມີແຕ່ສານ, ສານນັ້ນ, ສານນູ້ນ, ສານນີ້ ຄອຍຂັດຂວາງຄວາມຈະເລີນ, ຄວາມກ້າວໜ້າ, ຄວາມພັດທະນາຂອງປະເທດ, ລາມໄປເຖິງສານພະພູມ. ມັນກໍເລີຍເຮັດໃຫ້ລົດໄຟໄທຈາກທີ່ຈະເກີດຂຶ້ນ, ມັນກໍເລີຍຖືກດອງເອົາໄວ້ ຍ້ອນວ່າມີຫຼາຍພວກ, ມີຫຼາຍພັກ. ລາຍລະອຽດໃຫ້ໄປຟັງຈາກປາກຂອງເພິ່ນ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ. ໄປກັນເລີຍ. ຢູ່ໃນຂະບວນລົດໄຟ ຮຽກວ່າລົດໄຟຄວາມເລັວສູງ ນັ່ງຈາກນະຄອນຫຼວງວຽງຈັນ. ຄະນະກຳມາທິການກິດຈະການສະພາຜູ້ແທນລາດສະດອນ ມາເຊື່ອມສຳພັນທະໄມຕີລະຫວ່າງກຳມາທິການຂອງປະເທດໄທ ແລະ ຂອງ ສປປ ລາວ ຢ້ຽມເຢືອນສະພາແຫ່ງຊາດ ແລະ ວັນນີ້ເປັນວັນທີ 2 ເຮົາຈະເດີນທາງຈາກວຽງຈັນໄປທັດສະນະສຶກສາທີ່ວັງວຽງ. ນັ່ງລົດໄຟຄວາມເລັວສູງໃຊ້ເວລາ 1 ຊົ່ວໂມງຄັບ 1 ຊົ່ວໂມງ. ນັ່ງລົດໄຟຄວາມເລັວສູງແລ້ວມັນອົດຄິດໄມ່ໄດ້ຄັບ ທຳໄມຜົມຕ້ອງມານັ່ງລົດໄຟຄວາມເລັວສູງທີ່ນະຄອນຫຼວງວຽງຈັນ? ທຳໄມໄມ່ນັ່ງຈາກຫົວລຳໂພງມາໜອງຄາຍ? ຈາກໜອງຄາຍແລ້ວກໍມາວຽງຈັນ ໄປນະຄອນຫຼວງພະບາງ. ຕາລະປັດ ມັນກັບກັບການເມືອງຂອງເມືອງໄທ. ນາຍົກລັດຖະມົນຕີທ່ານໜຶ່ງ ທ່ານຍິ່ງລັກ ຊິນນະວັດຄັບ ໜ້າເຫັນໃຈ ມໍລະສຸມທາງການເມືອງຖາໂຖມໃສ່ທ່ານ ເຢ້ຽງຜູ້ຖືກກະທຳ ເລື່ອງລົດໄຟຄວາມເລັວສູງ. ລັດຖະບານຍິ່ງລັກ ຊິນນະວັດ ຈະສ້າງລົດໄຟຄວາມເລັວສູງດ້ວຍລາຄາ 2.2 ລ້ານລ້ານບາດ. ຄຸນຊັດຊາດ ສິດທິພັນ ເປັນລັດຖະມົນຕີວ່າການກະຊວງຄົມມະນາຄົມ ແຕ່ໄມ່ສາມາດສ້າງໄດ້. ຕຸລາການສານລັດຖະທຳມະນູນທ່ານໜຶ່ງອອກຄວາມເຫັນແບບໄມ່ໜ້າໃຫ້ອະໄພ. ຖ້າຢາກຈະມີລົດໄຟຄວາມເລັວສູງ ກໍໄປທຳຫີນລູກລັງໃຫ້ເປັນລາດຢາງເສຍກ່ອນ ອະໄລທຳນອງນັ້ນ. ນັ່ງລົດໄຟຄວາມເລັວສູງທີ່ຂະນະນັ່ງຢູ່ນີ້ ມັນເສົ້າໃຈຄັບ ຄິດເຖິງຄຸນຍິ່ງລັກ ຊິນນະວັດ. ຄຸນຍິ່ງລັກ ຊິນນະວັດ ລົດໄຟຄວາມເລັວສູງ ນ້ຳຕາໄຫຼ ໄມ່ສຳເລັດ ແລ້ວມາຖາໂຖມຊ້ຳແລ້ວຊ້ຳອີກເລື່ອງຈຳນຳຂ້າວ. ນາຍົກລັດຖະມົນຕີມີນະໂຍບາຍທີ່ຈະຈຳນຳຂ້າວ ຮັບຈຳນຳຈາກຊາວໄຮ່ຊາວນາ. ຊາວໄຮ່ຊາວນາລືມຕາອ້າປາກ ໄດ້ຕັນລະ 15,000. ປະຊາຊົນທີ່ເປັນຊາວນາໄດ້ ມີຊີວິດຄວາມເປັນຢູ່ທີ່ດີຂຶ້ນ. ສານປົກຄອງສູງສຸດມີຄຳວິນິດໄສໃຫ້ນາຍົກຍິ່ງລັກ ຊິນນະວັດ ເປັນນາຍົກລັດຖະມົນຕີ ເປັນເຈົ້ານະໂຍບາຍ ຊົດໃຊ້ເງິນ 10,028 ລ້ານບາດ. ເສົ້າໃຈຄັບ. ຜົມກົວວ່າຊາວນາທີ່ໄດ້ຜົນປະໂຫຍດຈະລວມຕົວຊຸມນຸມກັນນະຄັບ ໄມ່ເຫັນດ້ວຍກັບຄຳວິນິດໄສຂອງສານປົກຄອງສູງສຸດ. ຂາຍຂ້າວທີ່ຍຶດໄປ ຫັກກົບລົບໜີ້ ຖ້າໄມ່ມີການລັດຖະປະຫານປານນີ້ ເງິນລາຍໄດ້ຕາມໂຄງການຈຳນຳຂ້າວ ມັນ 100% ມັນສ້າງປະໂຫຍດຕໍ່ຊາດບ້ານເມືອງແນ່ນອນ. ສະເທືອນໃຈຄັບ. ນັ່ງລົດໄຟຄວາມເລັວສູງ ແລ້ວມາຄິດເຖິງເລື່ອງຈຳນຳຂ້າວ ຄິດເຖິງຍິ່ງລັກ ຊິນນະວັດ. ຜົມຢູ່ຂ້າງຄຸນຍິ່ງລັກ ຊິນນະວັດນະຄັບ. ຜົມໄມ່ຢູ່ຂ້າງຄວາມອະຍຸຕິທຳທັງຫຼາຍທັງປວງ. ປະເທດເຮົານີ້ມາກດ້ວຍສານ ສານມາກມາຍເຫຼືອເກີນ ສານຍຸຕິທຳ ສານປົກຄອງ ສານລັດຖະທຳມະນູນ ເຫຼືອຢ່າງດຽວຄືສານພະພູມຄັບ. ປະໂຫຍດສູງສຸດຂອງພີ່ນ້ອງປະຊາຊົນ ຄວາມສຸກຂອງພີ່ນ້ອງປະຊາຊົນເປັນສິ່ງທີ່ນັກການເມືອງ ຫຼື ລະບອບປະຊາທິປະໄຕທີ່ສາມາດຈະທຳໄດ້ແກ່ຊາວບ້ານ. ແຕ່ນັກການເມືອງທີ່ມີປະໂຫຍດຢ່າງຄຸນຍິ່ງລັກ ຊິນນະວັດ ຕ້ອງມາຮັບຜົນລະກຳຢ່າງທີ່ປາກົດເຫັນນີ້ ຜົມໄມ່ເຫັນດ້ວຍ ເສົ້າໃຈຄັບ. ການທຳລັດຖະປະຫານເສຍຫາຍຫຼາຍຕໍ່ຫຼາຍຄັ້ງ ປະຍຸດ ຈັນໂອຊາ ທຳລັດຖະປະຫານປົກຄອງບ້ານເມືອງ 9 ປີ ວັນນີ້ກາຍມາເປັນອົງຄະມົນຕີ. ອະໄລກັນນັກໜາຄັບປະເທດໄທ? ໃຫ້ກຳລັງໃຈພະນະທ່ານຍິ່ງລັກ ຊິນນະວັດ ສູ້ໆນະຄັບ. ຊາວນາຢູ່ຄຽງຂ້າງທ່ານຕະຫຼອດເວລາ. ຕ້ອງການກຳລັງເມື່ອໄຫຼ່ ບອກຄັບ. ນີ້ກໍຄືຄວາມໃນໃຈຂອງຜູ້ແທນລາດສະດອນໄທ ມີຕໍ່ລົດໄຟຄວາມໄວສູງຂອງ ສປປ ລາວ ແລະກະ ສປປ ຈີນ ໃນຂະນະທີ່ໄທກຳລັງຜິດຖຽງກັນເລື່ອງນັ້ນເລື່ອງນີ້ ບອກວ່າ ເຮົາເຮັດເອງ ເຮົາຂໍເທັກໂນໂລຢີມາເອງ ເຮັດເອງໄດ້ ແຕ່ຖ້າເຈົ້າມີຄວາມສາມາດ ສຳພັດວ່າເຮົາມີເງິນມີຄຳ ເຮົາບໍ່ຈຳເປັນຕ້ອງລົງທຶນນຳຈີນ ເຮົາຕ້ອງເຮັດເອງ ເສຍເວລາເຮັດເອງ. ແຕ່ໃນຂະນະດຽວກັນ ລົດໄຟລາວຈີນກໍໄດ້ເປີດເດີນຂະບວນມາແລ້ວເປັນ 3-4 ປີ ໄດ້ກອບໂກຍເງິນຄຳມະຫາສານ. ເອົາລະ ເຖິງແມ່ນວ່າລາວໄດ້ໜ້ອຍ ກໍຍອມຮັບວ່າລາວໄດ້ໜ້ອຍ. ຢ່າລືມວ່າລາວໄດ້ໜ້ອຍ ເພາະລາວລົງທຶນໜ້ອຍ. ເວລາມັນໝູນວຽນປ່ຽນໄປ, ລົດໄຟລາວຈີນມີສັນຍາ 35 ປີ ສາມາດຕໍ່ອີກ 5 ປີ ເປັນ 40 ປີ. 40 ປີຍາມໃດ ລົດໄຟຕົກເປັນຂອງລາວ 100% ທັງໆທີ່ລາວລົງທຶນໜ້ອຍ. ແຕ່ຖັດຈາກນັ້ນໄປ ເລື່ອງລົດໄຟມັນໃຊ້ໄດ້ເປັນ 100 ກວ່າປີ, ບາງບ່ອນເປັນ 200 ກວ່າປີມັນຍັງໃຊ້ໄດ້. ເພາະສະນັ້ນ ໃຜໄດ້ໃຜເສຍກັນແທ້? ລາວຫວັງຜົນໃນໄລຍະຍາວ. ສຳລັບຜົນກຳໄລ ລັດຖະບານລາວໄດ້ບໍ່? ກໍອາດຈະໄດ້ໜ້ອຍໜຶ່ງ. ຜູ້ທີ່ໄດ້ຫຼາຍກໍເປັນຜູ້ປະກອບການ, ຜູ້ທີ່ລົງທຶນ. ຜູ້ທີ່ລົງທຶນບໍ່ແມ່ນລັດຖະບານລາວ, ເປັນນາຍທຶນຈາກຈີນ ແລະ ນາຍທຶນເອກະຊົນຄົນລາວເປັນຜູ້ລົງທຶນ. ເຂົາກໍໄດ້ຕາມມາດຕາສັດສ່ວນທີ່ເຂົາລົງທຶນ. ແຕ່ວ່າປະເທດລາວຈະໄດ້ຫຍັງ? ໜຶ່ງ ໄດ້ຫຍັງ? 40 ປີຜ່ານໄປ ຕົກເປັນຂອງລາວ ໂດຍທີ່ລັດຖະບານລາວບໍ່ໄດ້ລົງທຶນແມ້ແຕ່ໜ້ອຍດຽວ. ອັນນີ້ຄືຂໍ້ທີ່ພວກເຮົາຈະໄດ້. ແຕ່ກົງກັນຂ້າມຈາກຝັ່ງໄທ, ຝັ່ງໄທເຂົາຕ້ອງມອງເລື່ອງປັດຈຸບັນ, ເພາະວ່າຍອມຮັບວ່າໄທເປັນປະເທດທີ່ຄ່ອນຂ້າງວ່າມີເງິນມີຄຳ. ເຂົາຕ້ອງມອງເລື່ອງປັດຈຸບັນ, ລົງທຶນຕົນເອງ, ຕົນເອງໄດ້ 100% ລົດໄຟກໍເປັນຂອງຕົນເອງເລີຍ. ແຕ່ໃນຖານະທີ່ປະເທດທີ່ບໍ່ມີທາງເລືອກ, ບໍ່ມີທຶນ, ເຮົາກໍຕ້ອງເລືອກແບບນີ້, ຍອມເສຍເພື່ອໃຫ້ໄດ້ມາໃນອະນາຄົດເນາະ. ຄລິບນີ້ກໍຝາກຝັງເອົາໄວ້ເປັນອຸທາຫອນສອນໃຈ, ບໍ່ແມ່ນວ່າຄົນລາວຈະອວດອົງທະນົງຕົວ. ນີ້ຄືຈາກປາກ ສສ ຜູ້ແທນລາຊະດອນຄົນໄທເປັນຄົນເວົ້າເອງເນາະ. ຝາກຝັງໄວ້ສ່ຳນີ້, ຝາກທຸກຄົນກົດໄລ ກົດແຊ ກົດຕິດຕາມ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ ສະບາຍດີ.